ଦେବାକେ ପଡବା। ସେଥିର୍ଲାଗି ଆଜି ଆମେ ଓଡ଼ିଶାରେ ଯେତେ ବି ଅଛୁ, SC, ST ସମସ୍ତେ, ବହୁଜନ ଯେତେ ବି ଅଛୁ, ବହୁଜନ ସଂଗଠନ ମାନେ ଆଜି ରାଜରାସ୍ତାକେ ଓହ୍ଲେଇବା ପାଇଁ ମଜବୁର ହେଇଛୁ। ଓଡ଼ିଶା ସରକାର ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ଆରୁ ଇଟା ଖାଲି ହେଇପାରବା ଆମର ଏକତା ଦ୍ୱାରା। ସବୁବେଲେ ଆମକୁ ଏକ ହେଇକରି ରହବାକେ ପଡବା। ଆମର ସମସ୍ତଙ୍କର, ବହୁଜନ ମାନଙ୍କର ଦୁଶମନ ଏକ। ଆମର ସମସ୍ତ ବହୁଜନ ମାନଙ୍କର ଦୁଶମନ ଏକ, ଆମର ସମସ୍ତଙ୍କର ମିଶନ ଏକ, ଆମର ସମସ୍ତଙ୍କର ଭଗବାନ ଏକ, ଆମର ସମସ୍ତଙ୍କର। ତାହେଲେ ଆମେ ଅଲଗା ଅଲଗା କାହେଲେ ଯେ ଲଢ଼ମା? ଆସନ୍, ସମସ୍ତେ ଏକାଠି ଠିଆ ହେଇକରି ନିରବତା ସହିତ, ଶାନ୍ତିପୂର୍ଣ୍ଣ ସହିତ, ସାମ୍ବିଧାନିକ ତରିକାରେ ଆମର କଥାକେ ରଖମା। ଆଉ ଆମର ଯେତେ ବି ଅଛନ୍, ଆମର ଯେତେ ବି ପୀଡ଼ିତା ମାନେ ଅଛନ୍, ଭଉଣୀ ମାନେ ଅଛନ୍, ମା ମାନେ ଅଛନ୍, ସମସ୍ତଙ୍କୁ ନ୍ୟାୟ ଦେମା। ବହୁଜନ ଏକତା ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ସେଥିର୍ଲାଗି ମୁଇଁ ସମସ୍ତଙ୍କୁ ଆହ୍ୱାନ କରବାକେ ଚାହୁଁଛେ କି ପ୍ଲିଜ, ପ୍ଲିଜ ସହଯୋଗ କରୁନ୍, ଶାନ୍ତି ରକ୍ଷା କରୁନ୍, ଅହିଂସା କାମ କିଛି ନାଇଁ କରୁନ୍। କନଷ୍ଟିଟ୍ୟୁସନାଲ ୱେରେ, ସାମ୍ବିଧାନିକ ୱେରେ ଆମେ ଆମର ସବୁ କାମ କର୍ମା। ଆମେ ଆମର ଆନ୍ଦୋଳନକେ, ଇ ଯେନ୍ ଜନ ଆନ୍ଦୋଳନକେ, ଯେନ୍ ଏତେ ସକାଲୁ ଯେନ୍ ମା ବହେନ ମାନେ, ଯେନ୍ ମାନେ ସକାଲୁ ଘରୁ ବାହାରି କରି ନିଜର ଛୁଆ ପିଲା ଛାଡ଼ି କରି ଆସିଛନ୍, ଏମାନଙ୍କର ଯେନ୍ ପ୍ରୟାସ ଅଛେ, ଏଟାକୁ ବିଫଲ ନାଇଁ ହେଇଦେମା। ଆମର ଗୁଟେ ଭୁଲ ସମସ୍ତଙ୍କର ଯେନ୍ ଷ୍ଟ୍ରଗଲ ଅଛେ, ସକାଲୁ ଯେନ୍ ମାନେ ଖରା ବି ତପୁଛନ୍, ସେଟା ବର୍ବାଦ କରିଦେବା। ପ୍ଲିଜ, ମୁଇଁ ଭାଇ ମାନକୁ ରିକ୍ୱେଷ୍ଟ କରବାକେ ଚାହୁଁଛେ, ହାତ ଯୁଡ଼ି କରି ରିକ୍ୱେଷ୍ଟ କରବାକେ ଚାହୁଁଛେ, ପ୍ଲିଜ ଶାନ୍ତି ନିରବତା ରକ୍ଷା କରୁନ୍। ଆର୍ କନଷ୍ଟିଟ୍ୟୁସନାଲ ୱେରେ, ସାମ୍ବିଧାନିକ ତରିକାରେ ଆମେ ଆମର ଇ ଜନ ଆନ୍ଦୋଳନକେ ସଫଲ କରବାର ଲାଗି ମୁଇଁ ସମସ୍ତଙ୍କୁ ଆହ୍ୱାନ।